መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙታብላትና፣ ምን እሊ እንዴ አትሌነ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ አርእሱም። ውቁል ልኡክ ኤሪትርያ እት ኬንያ ናይ ሽቅል ጀውለት ወዴ ህለ። ሓክም አቅሊም ቅብለት በሐር ቀያሕ ምስል ወካይል ገቢል ሀድጋ። ሐረስቶት ምዴርየት ሰነይ ፈርያቶም በርክት ህለ። ትርክ ወዒራቅ ድድ እርሃብ ሕበር ቃንጻት ህለያ። እጅትማዕ ተጃረት አምሪከ ወቻይና እግል ልግበእ ቱ። እት ሆላንዳ ወጀርመን ክስሐ በሐር ልትረኤ። ምነ አርእስ አክባር፣ አክባር እብ ርሒቡ። ወዚር ሕስር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለብዲቡ፣ ውቁል ልኡክ ሕኩመት ኤሪትርያ ጅምሁርየት ኬንያ ጀውለት ሽቅል ወዴ ህለ። ለውቁል ልኡክ ዮም ጅምዐት 4 የናይር እት መዲነት ናይሮቢ ምስል ወዚር ሕስር ካርጅየት ኬንያ ሰፊረት ሞኒካ ጁማ እንዴ ትዋጅሀ፣ እት ዐቦት ወአፍይሖት ናይለ ርኢስ ኢሳያስ አፈወርቂ ወርኢስ ኡሁሩ ኬንያተ እት ዮም 15 ዲሰምበር ለትፋሀመው ዲቡ ጋራት ሀድገው። እላ ልቃአት እብ እንክር ኤሪትርያ ሰፊር ኤሪትርያ እት ጅምሁርየት ኬንያ ሰይድ በየነ ርእሶም፣ እብ እንክር ኬንያ ህዬ ወዚር ቀድየት ከርስ ዐድ እንዴ ትዋጀሀው ሀድገው። ርኢስ ኢሳያስ አፈወርቂ እት ዮም 15 ዲሰምበር እት ኬንያ ጀውለት ረስምየት እንዴ ወዳ፣ ምስል ርኢስ ኡሁሩ ኬንያታ እት ወቀሎት ሽራከት ዕላቀት ሕበር እብ ለጋንሕ ክምሰል ሀድገው ልትፈቀድ። እላ ልቃአት ክልኢቶም ለሜርሐት እት ኤሪትርያ ወኬንያ ለሀላ ዐበይ አብካት እንዴ ፈሀመው፣ እት መጃላት ተጃረት ወእስትስማር ለትገብእ መትሰዳዳይ እግል ትዳቀብ ክምሰልሁመ፣ ለእት መንጠቀት ቀር አፍሪቅያ ልትረኤ ለሀላ ለልትሐመድ ተየልል ሰላም ወመትሰዳዳይ እቱ እብ መተንካብ መትሰዳዳይ መንጠቀት እግል አፍይሖት እብ ሕበር ክምሰል ሸቁም ዲብ መፋሀመት ባጽሓም ክምሰል ዐለው ልትፈቀድ። ሓክም እቅሊም ቅብለት በሐር ቀያሕ ጀነራል ተክለ ልብሱ፣ እት ዮም 3 የናይር እግል ወካይል ገቢል መዲነት ባጽዕ ለወደዩ ሰምናር ወወጠንያይ ናይ ሰውረት ሐሽሞታት እንዴ ተሐፈዘ፣ በራምጅ ዐማር እግል ዐብዮት እሊ ለእቱ ህሌና ዝሩፍ መስኡልየት ለለረፍዐነ ክምሰልቱ አፍሀመ። እብ ዋጅብ ለትነዘመ ወለትከምከመ ሸዐብ እስክ ዐውቴ እግል ልብጻሕ ለትከርዖ ሒለት ክምሰል ኢሀሌት ንዳልና ሕያይ መሰል ሰኔት ቱ ለቤለ ብርጋዴር ጀነራል ተክሌ፣ ሸዐብ ክምለ እዩዱ እት ፈዛዐት ለእተንከበ መትነዛሙ ወእግቡዩ እንዴ እተረደ፣ ምን ድዋራቱ እት አድመኖት ባቅዓም ሸባባት እት ረበዮት እብ ለትወቀለት ገበይ እግል ልንሸጥ ክምሰል ወጅቡ ሸርሐ። ርሕከ ቀዲር ዎሮት ምን ለአህዳፍ ሲያሰት ወእስትራቴጅየት ሕኩመት ኤሪትርያ ክምሰልቱ እንዴ ዘክረ ህዬ፣ ለእት ክል ድዋር ልትገየስ ለሀላ በራምጅ ዐማር እብ ደረጀት ጃልየት ለልትነዘም አሽቃል ክፋል ፊራሮ መዳፈዐት ወጠን ሰበት ቱ፣ ምስለ እንቡት ለሀላ አውካት ሰላም ዝያድ እግል ልሸቀድ ቱ ክምሰልቱ እንዴ ሸርሐ፣ እለ መጽአ ወክድ ዲባ መዲነት ፍቱሕ ለሀላ አብካት እግል ሸዐባ ዲብ ሕሳብ ለለአቴ ክምሰልቱ አፍሀመ። ብርጋዴር ጀነራል ተክለ ልብሱ እንዴ አትለ፣ ሕኩመት መጦርላ ስያደት ወጠን እግል ሐሸሞት ወድዩ ለህሌት አሽቃል መናበረት መዋጥኒን እግል አስንዮት ዐባይ በራምጃት ዲብ ውዳይ ተርእ ክምሰል ህሌት እንዴ ወደሐ፣ ለእብ ማል ብዙሕ ሽቁይ ለሀላ ክዳማት እግል አከዶት ዲብ ክሉ ድዋራት ምህም ነሻጣት እግል ልግባእ ወፍንቱይ መሻረከት እት መዳርስ እግል አዜዶት እህትማም ክምሰል ለአትሐዝዩ አትፋቀደ። ለዲብላ ወዕለ ለሻረከው እብ እንክሮም፣ እብ ደረጀት እቅሊም ለፈግረ ስታት እግል ዐወቶት ዱልያም ክምሰልቶም ሐቆ ለአከደው፣ እግል ለህሌት ሓድረት ሓለት ለወድሕ ሰምናራት እግል ለአተላሌ፣ ነዳፈት መዲነት ባጽዕ መትአያስ እግል ልትሀየባ፣ መሻረከት አወልድ አንሳትመ እት ሰልጠት ሲያሰት እግል ትትወቀል ለልብል ወብዕድ አራእ ቀደመው። እት አጅፉር መሓዝ ጋሽ ዐማር መስኖ ሐመሊ ወፍሬታት ለዐምሮ ለህለው ሐረስቶት ምዴርየት ሰነይ ፈርያቶም እብ ጅንስ ወብዝሔ ክብ እግል ለአብሎ እበ ወድዉ ለህለው ጅህድ እተይ ሰኒ ክምሰል ረክበው ሸርሐው። ርኢስለ መሕበር አሰይድ ዑስማን ሸንገብ እግል ኤሪና ተህበዩ ሐብሬ፣ እብ መሕበር ሰበት ከምከመው፣ እግል ልትዐወቶ ክምሰል ቀድረው እንደ ሸርሐ፣ ጠለብ ድዋሮም ወምኑ እንደ ሐልፈው፣ እግል ብዕዳም ለከፌ እግል ለአፍሩ ክምሰል ቀድረው ሐበረው። አንፋር ለመሕበር እብ እንክሮም፣ መብዝሖም ሐረስቶት ለድዋራት ተእሲር ሽፍር ኪማኢ ሰበት አመረው፣ ሽፍር ጠቢዐት ክምሰል ትናፍዐው ወእት ቅብላቱመ ፈርያቶም እግል ልብዛሕ ክምሰል ቀድረ እንደ ሸርሐው፣ እት ፍንጌ ሐረስቶት ወመትናፍዐት እንደ ገብአው ዐውል ክምሰል ልትወቀል ለወዱ ደላሌን እት ስዶም እግል ልብጠሮ ተሐሰበው። እለ ምዴርየት 173 ሐረስቶት እት መሕበር እንደ ትከምከመው፣ 1600 ኤተረት ለዐምሮ ክምሰል ህለው ለሐበረ መስኡል መክተብ ሐርስ ናይለ ምዴርየት አሰይድ ብርሀነ እስመላሽ፣ እት ሰነት 2018 ሐድ 100,000 ኩንታል ሐምሌ ወዝያድ 40,000 ኩንታል ፍሬታት እት አስዋግ እግል ልክረው ክምሰል ቀድረው አብርሀ። ሐረስቶት ወመትናፈዐት ዱቅሪ ልትራከቦ ሰበት ይዐለው፣ አስዋግ አረይ ደላሌን ጋብእ ክምሰል ዐለ፣ ወእብ ሰበቡ ህዬ መፍርየት ወመትናፈዐት አረይ ጋብአም ክምሰል ዐለው ለሸርሐ አሰይድ ብርሃኔ፣ እሊ ሐል እግል ልርከብ ምዴርየት ሰነይ ሐረስቶት ፈርያቶም ዲብ መትናፈዐት ለልአዘቡ እቱ መክዘን ፋትሕ እግሎም ክምሰል ሀላ፣ ወእትሊ ቅሩብ ወክድ ሽቅሉ ክምሰል ለአነብት አትአመረ። እት መዲነት ዐሰብ ክድሞታት እግል ልፍያሕ ወእግል ልትጠወር እት እለ ሰነት እለ ሐዳስ እብ ለትወቀለት ደረጀት እግል ልሸቄ ክምሰልቱ ሙዲር መዲነት ዐሰብ አሰይድ ተስፋይ ዘርኤ ወካይል ሸዐብ አንፋር ምጅልስ መዲነት ዐሰብ እት ለሻረከው እቱ ሸርሐ። ህቱ እት ደንጎበ፣ ትክለት ሐዳይስ ወእት አካን ለአባረ ናይ ሸዋርዕ መባርህት ወአትሳናይ አግቡይ እብ ካትራም ወወጀዶት ሐዳይስ ቢዶኒታት ግማመት ወአስንዮት ዐነድር ማይ ምን ለእብ አውለውየት ጽቡጥ ለሀለ አሽቃል ክምሰልቱ አፍሀመ። እለ ሐልፈት ሰነት እት ዐማር ማይ ታብዖት ተጃረት ክምሰልሁመ ነሻጣት ቃኑን ለጋንሕ ሽቅል ክምሰል ሰርገለ ወእተይ መዲነት እግል ዓብዮት ምን ለፈግረ በራምጅ 83 ምእታይት ክምሰል ሰርገለ ወነዳፈት መዲነት እግል ትትሐፈዝ እት ክል ድዋራት ለገብአ ፊራሮ ነዳፈት ሰኒ ዕዉት ክምሰል ዐለ አፍሀመ። ሙሽተርከት እት ለህበው ረአይ፣ ስቱት ለሀለ በራምጃት እግል ዐወቶት እብ ነሳሐት ክምሰል እግል ልሽቀው ክምሰልቶም እንደ ሸርሐው፣ ፋቱረት ማይ ወከህረበት እት ዶሉ እግል ትትዋዛዕ ወትፋዝዕ መሻረከት ጃልየት ለአተንከበ ነሻጣት ዳፍዖት ጀራይም እብ ለትወቀለት ገበይ እግል ለአተላሌ ትፋነው። ስካን እዳረት ድዋራት ዳሴ ምዴርየት ባረንቱ ወተልአይ ምዴርየት ፎርቶ ሳዋ፣ ነዳፈት ድዋር እብ አድመኖት ለለዐዴ ሕማማት እግል ክርዓት ክምሰል ሸቁ አመርደው። እሊ እብ ስካን ክልኢቱ እዳራት ድዋራት ልትነሰእ ለህላ መባደራት፣ መሰል ሰኔት ናይለ ዲብ ሰብክ መጽእ ለህላ ፈዛዐት ነዳፈት ድዋር ወህምዮቱ ክምሰልቱ ለሸርሐ መስኡል ነዳፈት ድዋር ፈርዕ ውዛረት ዓፍየት አቅሊም ጋሽ ባርከ አሰይድ ዐብዱ ያዕቆብ፣ ለወራት እት ክሉ እዳራት ድዋራት ዐዶታት እግል አፊሖቱ እብ ለትደቀበ መትነዛም ልሸቀቡ ክምሰል ሀለ አፍሀመ። መስኡል ፈርዕ ውዛረት ዓፍየት አቅሊም ጋሽ ባርከ ዶክተር ሐየሎም ኪዳኔ፣ ለለዐዴ ሕማማት እግል ራቀቦት ለገብእ ጅህድ እምበል መሻረከት ሙጅተማዕ እግል ልትዐወት ሰበት ኢቀድር፣ እለ መጽእ ሰኖታት፣ ሰለስ ሰኖታት እብ ለፋይሐት ገበይ ፋግር ለሀለ ስታት እግል ዐወቶት ምዶረ ዶሮም እግል ለአውፉ ተሐሰበ። ሙዲር ዓም ጀሃዝ ክዳማት እጅትማዕየት አሰይድ ፍራንኮ ኩባ እብ እንክሩ፣ ነዳፈቱ ለኢተአከደ ድዋር ሰበብ ለለዐዴ ሕማም እት ረአስ ግበቱ፣ ዐቦት መሕበራይ ክድሞታት እብ ኢፋሉታይ ለልአስር ሰበት ቱ፣ ክለን ዐዶታት አውለውየት እንዴ ሀበያ እግል ልሽቀያ ቡ አትፋቀደ። ሓይሳም ሙተቅብለትነ፣ እሊ ለእሉ ቀደምነ እግልኩም አክባር ቀበት ዐድ ቱ ለዐለ። አዜ ለእቱ ንትዐዴ አክባር ካርጅ ቱ። ሩአሳ ትርክ ወዒራቅ እት ዮም 3 የናይር እት ትርክ መዲነት አንካራ ለወደው ህድግ፣ ናይ ሕበር እለ ድዋራት ለልትሐረኮ ሐሽምት እርሃብ እብ ዓመት ዳዕሽ ወሰልሓም ሚሊሽያ አክራድ እብ ፍንቱይ እግል እስርቶ እግል ልሳድዎ ክምሰልቶም ትዋፈቀው። ትርክ እተ ምስል ዒራቅ ለለአትጋውራ ድዋራት ድድ ኩርዲን ሚሊሽያ ትወድዩ ለጸንሐት ወራታት ዐስከርየት ምን ሕኩመት ዒራቅ መቃወመት ሳድፋ ክምሰል ዐለ፣ እብ ሰበቡ ህዬ እት ፍንጌሄን ለዐለት ዕላቀት እት ተሐውን ትሄርር ክምሰል ዐለት ልትአመር። እሊ ትርክ ለገብአ እጅትማዕ ሜርሐት እግለ ዐለ ኢመትዋፋቅ እግል ለአትሀውን ክምሰል ቀድር፣ እግለ ድዋራት ምን ቅሩብ ለደሉ ጀሀት ሸርሖ። እሊ ክእነ ተለ ርኢስ ትርክ ረጀብ ጠይብ ኦርዶጋን ዐዱ፣ እግለ እብ ሐርብ ለትደመረት ብንየት ተሕትየት እግል ብንየት ለገብእ ወራት ክምሰል ትሳዴ አከደ። እግል መባደረት ትርክ ለሐመደ ርኢስ ዒራቅ በርሃም ሳልሕ እብ ጀህቱ፣ ዐዱ አምን ለመንጠቀት እግል ተአድምን ሰዳየታ ክምሰል ተአተርድ ሸርሐ። ሕኩመት ዒራቅ ሐሽም እርሃብ ዳዕሽ ምን ዐዱ እብ ተማመ ክምሰል ትገልጸጣት ለሐልፈት ሰነት ክምሰል ሸርሐ ተቃሪር ሸርሖ። እጅትማዕ ውቁላም ወካይል ተጃረት አሜሪካ ወቻይና እለ ትመጽእ ሳምን እት መዲነት ቤጂንግ እግል ልግባእ ቱ። እት ፍንጌ አሜሪካ ወቻይና ክሉቅ ለሀላ መትሐወራር ተጃረት ሐል እግል ልርከብ ለሀደፉ እጅትማዕ ውቁላም ወካይል ተጃረት ክልኢተን ድወል ለመጽእ ሳምን እት መዲነት ቤጂንግ እግል ልግባእ ክምሰልቱ ልትሸረሕ ሀላ። ውዛረት ትጃረት ቻይና እት ለአፍገረቱ ሸሬሕ፣ ሀደፍለ ምን ዮም 7 እስክ 8 የናይር ለገብእ እጅትማዕ፣ ሀደፉ እት ነፈዞት ናይለ ክልኦት ሩአሳ ናይለ ክልኤ ለደውለት እት ዋርሕ ዲሰምበር ሰነት 2018 ለዋፈቀው እቱ ናይ ሕበር እትፋቅ ለረከዘ ክምሰልቱ አፍሀመው። መጥመጦርለ እት ቦነስ አይረስ አርጀንቲና ለገብአ ዋዕላ ሜርሐት ድወል 20 እትለ ወደዉ እጅትማዕ ርኢስ አሜሪካ ዶናልድ ትራምፕ ወርኢስ ቻይና ሺ ጂንፒንግ እግል ሰዓ አምዕል ወስክ ጀማርክ እግል ኢልግባእ ክምሰል ዋፈቀው፣ ለክሉቅ ሀለ መትሐዋራር እግል ባልሖት ለሰደ እጅትማዕ ውቁላም ወካይል እግል ልግባእ ክምሰል ትፈሀመው ልዘከር። እቅትሳድ ክልኢተን ለድወል እት ለሐልፈ ወክድ ከሳር ብዙሕ ክምሰል ሳደፈቱ ለትሸረሕ። እለ ሐልፈ ሰነት 2018 አምሪከ ወቻይና እዝያድ 300 ቢልዮን ዶላር ለልትዋገም ዐፍሽ ጀማርክ ክምሰል ቀረረው ልትአመር። እት አግዳም በሐር ሆላንዳ ወጀርመን ምን መርከብ ለወድቀ ኮንቴይነራት እት በሐር ክስሐ ሰበበ ከሀለ። ምስል ሆላንዳ እለ ለትጋውር ድዋራት በሐር ቅብለት አውሮጳ፣ ኮንቴይነራት ጽዕነት ለዐለት ምስል ምልክ ፓናማ ላተ ጀልበት እለ ባካት እበ ሳደፈ አምዋጅ ምነ ራፍዓቱ ለዐለት ኮንቴይነራት ገሌ እት በሐር ሰበት ጻድፈ ለልአፈርህ ክስሐ ክምሰል ሰበበ ተአመረ። ምን ልውሕድ 270 ኮንቴይነራት እት ድዋራትለ እት ምልክ ጀርመን ክምሰልተ ለትትአመር ጀዚረት ብርኩም ክምሰል ወድቀት ለሸርሐ ዔማታት፣ እብለ ሞጅ አስክ ግብለት በሐር ሆላንዳ ክምሰል ትጌለለ፣ እት ድዋራትለ ጀዚረት ተለቪዥናት፣ መተልሂ አጀኒት ወብዕድ ፕላስቲክ ክምሰል ትራከበ ተአመረ። ሰለስ ምነ ኮንቴይነራት ዴረ ክምሰልቱ ለልትአመር ከሚካል ክምሰል ዐለ እቱ፣ እብሊ ለስካን ጀዛይር እግል ልትሐፈዞ ተሕዚራት ህዩቦም ህለ። ለጀልበት ሐቴ ምነ ምን ቃረት እት ቃረት ለሸቅያ ክምሰልተን ለሸርሐ ተቅሪር፣ ምን ልውሕድ 19,000 ኮንቴይነር ጽዕነት ክምሰል ዐለት ለተቃሪር ለአክድ። ከገድም ሓይሳም ሙተቅብለትና መታብዓትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ እሊ ታም ሀለ። አዜ እተ ብዕድ ለህለ በራምጅ፣ ዱሉይ ለህለ በራምጅነ እግል ነሓልፈኩም ወደሐን መይኑ።